በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል በልሳነ ግዕዝ። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዐቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ መዝሙረ ድንግል ይኩን እንዘ ይብል ትርጓሜ ስሙ። እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። ብፁዕ ብእሲ በምክረ ዚአኪ ዘሖረ ወዘያነብብ ሕገኪ ኵሎ አሚረ። ማርያም ስቅይኒ ዘውዳሴኪ ምንሃረ ከመ እኩን ተክለ ገነት ወዕፀ ሥሙረ ምስለ ቈጽል ወፍሬ ዘይትረከብ ወትረ። ለምንት ማርያም አሕዛበ ምድር አንገለጉ አኮኑ ይነብቡ ውዳሴ ዚአኪ በበሕጉ እለ ወረዱ ቀላያተ ወእለ ሰማያተ ዐርጉ ሶበ ኀየሎሙ ለስብሐትኪ ፈለጉ እንበለ ይጽብቱ መብዝኅቶ ኀደጉ። ሚ በዝኁ እለ ይሣቅዩኒ እሙ ወበላዕሌየ ብዙኃን ቆሙ። ማርያም ርድእኒ ለወልድኪ በእንተ ደሙ ከመ ይትኀፈሩ እለ ይብሉኒ ኵሎሙ ማእዜ ይመውት ወይሠዐር ስሙ። ሶበ ጸዋዕኩኪ ማርያም ስምዕኒ ጸሎተ ወእምንዳቤየ አርሕብኒ ሊተ ወካዕበ ደዪ ውስተ ልብየ ትፍሥሕተ ከመ ይትዐወቅ በላዕሌየ ወያስተርኢ ክሡተ ብርሃነ ገጽኪ ዘአልቦ ጽልመተ። ቃልየ አጽምኢ ወጽራሕየ ለብዊ ንግሥትየ አንቲ እመ ንጉሥ ሰማያዊ ማርያም ታቦት ሕፅይቶሙ ለሕዝበ ሌዊ። ዕቀብኒ በጽላሎትኪ እመሥገርተ ልሳን ነዓዊ ከመ ዘሠናይ ወትጉህ ኖላዊ። ኦ ማርያም ኢይቅሥፈኒ በመዓቱ ይገሥጸኒ በጽድቁ ወይዛለፈኒ በምሕረቱ አበ ጠቢባን ወልድኪ ወገባሬ ፍጥረት ባሕቲቱ ለዘያፈቅር ኪያኪ እስመ ከመዝ ሥርዓቱ ለኃጥእሰ ጸዋግ ሞቱ። ብኪ ተወከልኩ ኢትግድፍኒ ገዲፈ ወአድኅንኒ እምኵሎሙ እለ ይረውዱኒ ዘልፈ ሶበ እጼውዕ ስመኪ ከሢትየ አፈ በላዕለ ፀርየ እንዘ ትመልሒ ሰይፈ እምቅድመ ገጽየ ማርያም አንትዒ አእላፈ። ጥቀ ተሰብሐ ኃይልኪ መዋኢ ወስመ ዚአኪ በቋዒ ሰማያተኒ ግብረ ወልድኪ ንሬኢ በእንተ ጸላኢ ወበእንተ ኵሉ ገፋዒ ማርያም ተንሥኢ ወፍጡነ ንዒ። እገኒ ለኪ በኵሉ ልብየ ወእነግር ኵሎ ዘውዳሴኪ ዕበየ ከመ እትፌሣሕ ብኪ ማርያም እምየ። ይድወዩ ወይትሐጐሉ እምቅድመ ገጽየ እለ ያዐብዩ አፉሆሙ ብየ። ብኪ ተወከልኩ እፎ ይብልዋ ለነፍስየ ነአስ እለ ይጸብእዋ። በሐኪ ማርያም ሐዳስዩ ጣዕዋ ከመ ይቅትሎ ለፀርየ ወለፀረ እምየ ሔዋ። ጽንዐ ምክረ ብእሲት ሀብኒ ዘትነብር በጴጥሌዋ። አድኅንኒ ማርያም እስመ ኀልቀ ኄር ወውኅደ ሃይማኖት እምነ ምድር እመኒ ተንሥኡ ለተጻብኦትየ ፀር በእኪት ወበኀሳር ትትልዎሙ ወግር ወበላዕሌሆሙ ይደቁ አድባር። እስከ ማእዜኑ እግዝእትየ ትረስዕኒ እብል ወትጼዕረኒ ልብየ በኵሉ መዋዕል። ነጽሪ ኀቤየ ወተመየጢ በሣህል እሴብሖ ለዕበይኪ ማርያም ድንግል ወእዜምር ለስምኪ ልዑል። ይብል አብድ እግዚአብሔር አልቦ ዘላዕሌኪ ይነብብ ነገረ ሐሜት ወተሐዝቦ ማርያም ሠናይት መቅለሊተ ክበድ ለዘዐጸቦ ዘሰ እግዚአብሔር ዐተቦ ለዕበየ ኂሩትኪ ዘልፈ ያቀርብ የብቦ። መኑ የኀድር ውስተ ጽላሎትኪ አርዝ ወመኑ ያጸልል ውስተ ቤትኪ ግዑዝ እንበለ ዘይረውጽ ብእሲ በዕፍረትኪ ምዑዝ ማርያም ሠናይተ ግዕዝ በዘዚአኪ ትእዛዝ ዝክረ ሞት ይሠዐር ወይዘርዘር ሕምዝ። ዕቀብኒ ማርያም እስመ ተወከልኩኪ አነ ወጊዜ ሰአልኩኪ ዓዲ ስምዕኒ ፍጡነ እምዕበይኪ ብዙኅ ዘአልቦ ወሰነ በምድርሰ ውሑደ ርኢነ። ዘበሰማያት መኑ ፈተነ። ስምዕኒ ጽድቅየ ወስእለትየ ነጽሪ ማርያም ድንግል ማርያም እመ ፈጣሪ በዝ ዓለም ወበዘይመጽእ ደኃሪ እምከመሰ ፍቅረ ዚአኪ አጠሪ ምስለ አጋእዝት ነጊሠ እዔሪ። አፈቅረኪ ማርያም በኃይልየ ኵሉ ነፍስየኒ ድኅሬኪ ትተሉ እንዘ ጸጋኪ ወረድኤትኪ ምስሌየ ይሄሉ። ሶበ ከብሩ ጸላእትየ ወተለዓሉ አመነድቦሙ ቀዊመ ኢይክሉ። ስብሐታተኪ ማርያም ሰማየ ሰማያት ይነግራ እንዘ ይሰግዳ ለኪ ወቀፈተ ልብ ያገራ። መኑ እምሰብእ ለጽንፈ ውዳሴኪ ዘየአምራ አላ በእንተ ዕበያ ወክብራ ዳዊት ይሴብሕ ወይዜምር ዕዝራ። ይስማዕከ እግዚአብሔር በዕለተ ምንዳቤከ ዕፁብ ወይቁም ለከ ስሙ ለአምላከ ያዕቆብ። ባርክኒ ድንግል በዘከመዝ ንባብ ሠናይኬ በረከተ እም ወአብ መዝገብሰ ለባዕዳን ዕቁብ። በኃይልኪ ማርያም ይትፌሣሕ ንጉሥ ወይትሐሠይ ብኪ ኵሉ ዘነፍስ በመዝራዕትኪ አሰምክ መሐስእኪ ንኡስ። ኢይጽብአኒ በሥጋ ከመ ምክረ ልቡ መብእስ ለውዴተ ነቢይ ዘቆመ በሰማይ መንፈስ። እግዝእትየ ማርያም ነጽርኒ ወተኀድግኒ ለምንት ምኑን አነ በኀበ ሰብእ ወበውስተ ሕዝብ ትሑት እስመ ተወከልኩኪ እሙ በውስተ አጥባዕት። ለምንት ያዐግቱኒ ብዙኃን አልህምት ወይነስኩኒ ጸዋጋን አክልብት። እግዚአብሔር ይሬዕየኒ ወአልቦ ዘአኀጥእ ኪያኪ እመ እንዘ እጼውዕ ማርያም ምሥዋዕ ዘደብተራ ስምዕ። አርውይኒ ወአጽግብኒ እምጽዋዕኪ ጽኑዕ ወእማእድኪ ለኄራን ሥሩዕ። ለኪ ማርያም ምድር በምልዓ ትገኒ ዘልፈ እንዘ ትሁብ ብፅዓ በኃይለ አፍላጋት አርባዕ እስመ ወልድኪ አጽንዓ። መጥውኒ ድንግል ከመ ብእሲ ዘሞአ መጽሐፈ ብርሃናዊ ወመና ኅቡአ። ኀቤኪ አንቃዕዶኩ አዕይንትየ ማርያም ወኢይትኀፈር ለዓለም በግዕዙ እኩይ ወበምግባሩ ኅሡም ሶበ አኅዘና ወልዳ ኅርቱም ትጸልኦኑ ዘወለደት እም። ፍትሒ ሊተ ማርያም ፍትሐ እስመ በየዋሃትየ አሐውር ፍኖተ ንጹሐ ወበአድኅኖትኪ ካዕበ እትሐሠይ ብዙኀ። ጸግውኒ ድንግል መዋዕለ ነዋኀ እስከ ለፍሬ ከርሥኪ አቄርብ ፍጽምተ ንስሐ። እግዚአብሔር እግዚእ ያበርህ ሊተ ወይመርሐኒ በማኅቶተ ቃሉ ጽልመተ እስከ ያበጽሐኒ ድንግል ዘመዝገበ ክብርኪ ቤተ። ቀዊመሰ ቆምኩ ኆኅተ ከመ እባእ ውስጠ ኃጣእኩ ፍኖተ። ኀቤኪ ጸራኅኩ ማርያም ወለተ ይሁዳ ኢትጸመምኒ በእንተ ዘብየ ዕዳ። ትጸመምኑ እም ውሉዳ ለጸርኪሰ እጓላተ አክይስት ዘበዳ። ከመ ምግባሮሙ ሀቢዮሙ ፍዳ ለዕበይኪ ማርያም ውሉደ አማልክት አምጽኡ እጓለ ሐራጊት ውስተ ቤትኪ ይሡዑ እመኒ እሙንቱ ቤተ ዓለሞሙ ቦኡ ፍኖተ ቃልኪ እለ ያረትዑ ከመ ከማሆሙ ካልአን ተንሥኡ። አአኵተኪ ማርያም እስመ ተወከፍክኒ ተወክፎ ዕበየ ንግሥኪ ለተሳትፎ አምጣነ ሕያው አነ ወድሶተኪ እሴፎ እመኒ በጽሐኒ ጊዜ ለአዕርፎ እምወድሶትኪ አረምም እፎ። ኪያኪ ማርያም ተወከልኩ አንሰ ወበጽድቅኪ እረክብ ቅድመ ወልድኪ ሞገሰ በሕይወትየ ማርያም እዌድሰኪ ተውዳሰ እመኒ አድማዕኩ ፈሊሰ ውስተ እዴኪ አማሐፅን ነፍሰ። አጽምኢ ኀቤየ ዘነበብኩ ዘንተ እንዘ አስተዋጽእ እላ መዝሙረ ዳዊት ቃላተ እስከነ ፈጸምኩ ድንግል ዘውዳሴኪ መልእክተ። እንከሰ ጽኑሕ ሊተ አክሊለ ስብሐት ዘቦቱ ዕሴተ አሐሊ ለኪ ማርያም መዝሙረ ዳዊት ዘአፍቀሩ በቃለ መሰንቆ ሐዋዝ ዘ10 አውታሩ ማርያም ድንግል ለንጉሠ ስብሐት መጾሩ ከመ እንብብ ዕበየኪ በበአምሳሊሁ ወኅብሩ አናቅጸ ስብሐት ርብዕ ቅድሜየ ይሑሩ። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሌ ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘሠሉስ። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዐቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ። መዝሙረ ድንግል ይኩን እንዘ ይብል ትርጓሜ ስሙ እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። ብፁዓን ኵሎሙ እለ ኢተኀድገ ሎሙ ኃጢአት ወኢተሐሰበ ሎሙ አበሳሆሙ ዘትካት። ጸልዪ ማርያም ዘለማድኪ ጸሎት ዘይመይጦ ለሕርትምና ወለግብረ ዓለም ምውት ከመ ኢይውግአኒ ሦከ ሀጉል በፍኖት። ተፈሥሑ ጻድቃን በእግዚአብሔር ወለራትዓን ይደልዎሙ ክብር በዘመንኪ ማርያም ዘመነ ሰላም ወፍቅር። እምኔኪ ይደነግፁ እለ ይነብሩ በምድር እስመ ፍሬ ከርሥኪ ይቤ ወኮኑ በምዕር። እባርኮ ለእግዚአብሔር በኵሉ ጊዜ በእንተ ዘረሰየኪ ሊተ እምሐዘን ወእምንባዜ ማርያም ድንግል ወምልእተ ምሕረት ከመ ተከዜ። ፍቅረኪ ጥዒና ወውዳሴኪ ኑዛዜ ሰሚዖሙ የዋሃን ይትፌሥሑ ይእዜ። ግፍዒዮሙ ማርያም ወጽብኢዮሙ ርቡጸ ለተጻብኦትየ ፀር ሶበ ሜጡ ገጸ። እመኒ እሙንቱ ተመርጐዙ ዕፀ ውስተ እደዊሆሙ ግበሪ ሥርዋጸ ወፍናዊሆሙ ጽልመተ ወዳኅፀ። ይነብብ ኃጥእ በዘያስሕት ርእሶ እምዘዚአኪ ሰብሖ ወእምዘለኪ ወድሶ ኢያእመሮ ለሀኬት ከመ ይቅትል ነፍሶ። ኦ ማርያም አእኵቶቶኪ እምኀየሶ እምከመ ረከበ ሲሳዮ ወልብሶ። ኢትቅናእ ላዕለ እኩያን እለ ዘልፈ ይኤብሱ እስመ ከመ ሣዕር እሙንቱ ወከመ ሐመልማለ ሐምል ይየብሱ። ማርያም በልኒ በቃልኪ ዘኢይሔሱ አንተሰ በፍናውየ ታንሶሱ ዘይፀመደኒ ይበቍዕ ለርእሱ። እግዚኦ በመዓትከ ወበመቅሠፍትከ ኢትገሥጾ በሣህልከ አላ ወበጽድቅከ ሐውጾ በእንቲአየ በልዮ ለወልድኪ በኢያሕጽጾ ማርያም ድንግል ዘረሰየኪ አንቀጾ እምኃጢአትየ ከመ ይሚጥ ገጾ። እቤ አዐቅብ አፉየ እምተናግሮ ከመ ኢይድኀፅ ልሳንየ እምዘለኪ አእምሮ ማርያም ንግሥት ለፍቅርኪ አፈቅሮ ወፈድፋደሰ አከብረኪ አክብሮ ዘኢታከብረኪ ነፍስ እምሕዝባ ትሠሮ። ጸኒሐ ጸናሕክዎ ለእግዚአብሔር ልዑል እምጕንዱይ ዘመን ወእምብዙኅ መዋዕል ከመ ይትመየጠኒ ይእዜ በምሕረት ወሣህል በጽፉቅ ጸልዮ ወበጥቡዕ ስኢል አስተናስኢዮ ማርያም ድንግል። ብፁዕ ዘይሌቡ ላዕለ ምስኪን ወነዳይ እስመ ይድኅን ብኪ እምዕለተ ኵነኔ ዐባይ። በእንቲአኪ ማርያም ወሞገስኪ ሠናይ አኮ አኮ በብዙኅ ንዋይ መንግሥተ ሰማይ ይትረከብ በማይ ከመ ያፈቅር ኀየል ኀበ አንቅዕተ ማያት ውሒዝ ነፍስየኒ ታፈቅረኪ ከመዝ እዌድሰኪ ማርያም ወእዜከረኪ በእንተዝ ሶበ ይጼእሉኒ ጸላእትየ በነገረ ላኳ ወጋእዝ እንዘ አንቲ ሀለውክኒ ኢይትሀወክ እምዝ። ፍትሒ ሊተ ወበቀልየ ተበቀሊ ማርያም ድንግል ማርያም እመ ከሃሊ እምውፁኣነ ጽድቅ ሕዝብ ወእምብእሲ ሐባሊ ታድኅንኒ እሙ እስመ አድኅኖትየ ትክሊ። ሶበ ያመነድቡኒ ፀር ኀቤኪ እጼሊ በእዘኒነ ሰማዕነ አሕዛበ ምድር ይቤሉ ዘገበርኪ ግብረ በበዘመኑ ወበበመዋዕሉ። ዝኒ ይፈቅድ ማርያም ፈጽሞ ውዳሴኪ ኵሉ እመሰ ይረትዕ ወይደሉ አድባረ ምድር ወነፋስ ይኄይሉ። ጐሥዐ ልብየ ቃለ ሠናየ ከመ ቀለመ ጸሐፊ ዘጠበጠበ ይጽሕፍ ልሳንየ እንዘ እዌድስ ሥነኪ ወዘዚአኪ ላህየ። ኦ ማርያም እምየ እስመ ለኪ ወትረ አየድዕ ግብርየ። አምላክነሰ ኃይልነ ወጸወንነ ወረዳኢነ ውእቱ ለጊዜ ምንዳቤነ። እስመ ሥጋኪ ረሰየ ለመለኮቱ ክዳነ በእንተ ዝንቱ ማርያም እምነ ለእመ አድለቅለቀት ምድር ኢንፈርህ መነ። ኵልክሙ አሕዛብ ጥፍሑ እደ ለማርያም ድንግል እንዘ ታቄርቡ ሰጊደ። በብሂለ ዝ እሰብክ ድንግልናሃ ብዑደ ከዊኖሙ በእንቲአሃ ምስለ መላእክት አሐደ። ጽኑዓነ ምድር ተለዐሉ ፈድፋደ ዐቢይ እግዚአብሔር ወብዙኅ አኰቴቱ ዘረሰየኪ ማኅደረ ወምኅባአ ለመለኮቱ። ማርያም ንግሥት ዘላዕሉ ወዘታሕቱ በገሃድ ወበክሡት ነጽሮተኪ እፈቱ ሕልምሰ ወሰገል ከንቱ። ስምዑ ዘንተ ኵልክሙ አሕዛብ ከመ ይዌድሰኒ ዘልፈ ገብርየ አሳብ። አስምዒ ሊተ እንዘ ትብሊ እምላዕለ ኪሩብ ዝሰ ቀሊል በኀቤኪ ማርያም ጠባብ። ኢየዐጽበኪ እመኒ ዕፁብ አምላከ አማልክት እግዚአብሔር ዘረሰየኪ ግልባበ በእንቲአኪ ማርያም እንዘ ይብል ነበበ በስምኪ ብእሲ እመ ነዳየ አጽገበ ወእመኒ ቈሪረ ማየ ወሀበ አማን እብል ኢየሀጕል ዐስበ። ተሣሃለኒ ማርያም በዕበየ ሣህሉ ለአምላክ ወአበሳየ ደምስሲ እንበለ ምሒክ። እዌድሰኪ ውድስት እንዘ እሰግድ በብረክ እስመ ይኄይስ ወድሶተኪ በሰዓተ ጽባሕ ወሰርክ እምነ ሀኬት ወነቢር በበክ። ለምንት ይዜሀር ኃያል በእከዩ ወባዕል በብዝኀ ንዋዩ ዘእንበሌኪ አልቦ በጽድቀ ርእሱ ዘየሐዩ። እለሰ ማርያም ላዕለ ንጽሕኪ ጌገዩ ምንተ መከሩ ወምንተ ሐለዩ። ይብል አብድ በኅሊና ልቡ ንፉቅ በመዝገበ ብሩር እድኀን ወበብዙኅ ወርቅ ዝሰ ከንቱ ወሕንጻ ደቂቅ። ዘእንበሌኪ ማርያም ሰዋስወ ሰማይ ምጡቅ አልቦ ጠቢብ ወአልቦ ጻድቅ። እግዚኦ በስምከ ወበጽድቅከ ቀድሶ ለዝ ገብርየ ዘይዌድሰኒ ወድሶ በእንቲአየ በልዮ ማርያም ከናፍረ ፍሕሶ እመኒ ደወየ ፈውሶ እስመ ኃያላን የኀሥሡ ነፍሶ። አጽምእኒ ማርያም እንተ ጸለይኩ ጸሎተ ወኢትትሀየይኒ ሊተ ነጽርኒ ወስምዕኒ ኵሎ ዕለተ ወእምውስተ ልብየ አእትቲ ፍርሃተ ወእምገጽየ ዘይደፍን ጽልመተ። ተሣሃለኒ ማርያም እስመ ኬደኒ ሰብእ ወኵሎ አሚረ አስርሐኒ ጸብእ። አስተበቍዐኪ እሙ በኵሎን ሳዕ ኢይምስጡኒ በፍኖት ለዘዚአኪ በግዕ አንበሳ ርኁብ ወተኵላ ጽሙእ። ተሣሃለኒ ማርያም ተሣሃለኒ ዳግመ በከመ ተሣሃልክኒ ቅድመ በመድልዎተ ልብየኒ ሶበ ደለውኩ ፍጹመ ክብረ ነገሥታት ዘይኴንን ዓለመ በኀበ ክብርኪ መሰለኒ ሕልመ። እመሰ አማን ይነቡ ጽድቀ ልበ አብዳን አይሁድ በእንተ ምንት ናፈቀ ኃይለ ዚአኪ ማርያም እንዘ ይኔጽሩ ጥቀ በእንተ ዝንቱ ሕይወቶሙ ኀልቀ ከመ ጽላሎት ዘኀለፈ ጥቀ። አድኅንኒ ማርያም እምኵሎሙ ፀርየ ወአንግፍኒ እምእለ ቆሙ ላዕሌየ እስመ እሬእየኪ ዘልፈ በዓይነ ልብየ እመኒ ዐረጉ ሰማየ ወእመኒ ወረድኩ ቀላየ። እግዚኦ ገደፍከነ ወነሠትከነ ንቤ ከመ እለ ቀደምት ሰብእ ዘረከቦሙ ምንዳቤ። አንሰ ረኪብየ ሶቤ ኪያኪ ማርያም ወበግዐኪ ነባቤ ለዕበየ ንግሥኪ ወትረ አቄርብ ይባቤ። ስምዕኒ ማርያም ስእለትየ ዘሰአልኩ እስመ ትሰምዕኒ ዘልፈ በጊዜ ጸለይኩ እምአዕርክተ ንእስየ እለ እምፍቅር አውከኩ ሶበ መፍቅድየ እምኔሆሙ ኀሠሥኩ ምንተ ረባሕኩ ወምንተ ወሰኩ። ኦ እግዝእትየ ማርያም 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 ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘረቡዕ። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዓቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ መዝሙረ ድንግል ይኩን እንዘ ይብል ትርጓሜ ስሙ። እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። አኮኑ ለማርያም ነፍስየ ትገኒ ለልብየ እብሎ እምሀኬትከ ኅድገኒ ኦ ድንግል እምንእስየ እስከ ይእዜኒ እምነቢበ ከንቱ ወእምግብረ ዓለም ማሳኒ ውዳሴ ዚአኪ መዝለፌ ይኩነኒ ኦ ማርያም ወለተ አሮን ወሙሴ። መንገሌየ ንዒ ለክብር ወለቅዳሴ ዘዕለተ ሠሉስ አርአያ ቅድስት ሥላሴ ፈጺምየ ስብሐታተኪ እመዝሙረ ዳዊት ዘእሴ ወእምዝ አተሉ ዘረቡዕ ውዳሴ ለእጓለ እመሕያው አፈ መኑ ወሀበ አኮኑ ወልድኪ ዘረሰየኪ መዝገበ። ማርያም ሀብኒ እምነ ጥበቡ ጥበበ ከመ ሰባሕኩኪ እሰብሕኪ ካዕበ ለዕለተ ረቡዕ ዘይከውን ምንባበ። እገይስ ኀቤኪ ማርያም ድንግል እስመ ጸማእኩኪ አንሰ እምጕንዱይ መዋዕል ልብየኒ ያሜክረኒ እንዘ ይብል ይኄይሰከ እምኔሃ ረኪበ መድኃኒት ወሣህል እምነ ሐይው በብዙኅ ብዕል። ስምዕኒ ጸሎትየ ዘሰአልኩ ኀቤኪ እምትዕዝብተ ጸላኢ እድኀን ወእማዕገተ ፀር ዘየአኪ እሴብሐኪ ማርያም ወእገኒ ለኪ ይትፌሣሕ ጻድቅ ዘተወከለ ኪያኪ ወርቱዓነ ልብ ኵሎሙ ይከብሩ ብኪ። ለኪ ይደሉ በጽዮን ስብሐት ወለኪ ይትፌኖ በኢየሩሳሌም ጸሎት። እምኔኪ ድንግል ደመና ትንቢት ዲበ ገዳማት ተክዕዉ ጠላት ወሥርናየኒ ተመልኡ ቈላት። የብቡ ለእግዚአብሔር ወዘምሩ ለስሙ በከመ ይቤ ዳዊት ዘቀዲሙ ለፍሬ ከርሥኪ እዜምር ወለክብረ ንግሥኪ እሙ። በእንቲአኪ ማርያም እለ ጻመዉ ወደክሙ ሠናየ ረሥኡ ወሠናየ ኖሙ። እግዚአብሔር ይባርከነ በበረከቱ ወሣህሉ ወያርኢ ገጾ በላዕሌነ እምላዕሉ። ሰአሊ ለነ ማርያም በቃለ ሰለእታት ዘይደሉ ቅድመ ዕበይኪ እንዘ ይጸርሑ ወይብሉ ይገንዩ ለኪ አሕዛብ ኵሉ። ይትነሣእ እግዚአብሔር ወይዘረዉ ፀሩ፣ ይትነሣእ እግዚአብሔር ወይዘረዉ ፀሩ ላዕለ ወልድኪ ማርያም እለ እኩየ መከሩ። እሉኒ በሥጋ ሕማማተ ሞቱ ነጸሩ ነቢያት እለ እምዓለም በብሂል አመሩ ለዘዐርገ እንተ ዐረብ ፍኖተ ግበሩ። አድኅንኒ ማርያም እስመ በጽሐኒ ማይ ወጠጋዕኩ ዓዲ ውስተ ዕሙቅ ቀላይ። አንቲ ውእቱ ሐመረ መድኃኒት ዐባይ ለእለ ነገዱ ብኪ ለመፍቅደ ኵሉ ንዋይ አምኃሆሙ ወሀበ ሰማይ። እግዝእትየ ማርያም ረድኤትየ ነጽሪ እስመ መሐሪት አንቲ ከመ ወልድኪ መሐሪ ቃልየ አጽምኢ ወጽራኅየ ሥመሪ በጽድቀ ዚአኪ ኃጢአትየ ሰውሪ ወበጽንዕኪ ድካምየ ጹሪ። ኪያኪ ተወከልኩ ማርያም ወኢይትኀፈር ዘልፈ ወበጽድቅኪ እሴፎ እምእደ ኃጥኣን ነጊፈ እስመ እመ ተጻብአኒ አርዌ አስተናሥኦ አእላፈ ዘየዐጹ ጕርዔ ወይፌጽም አፈ ማርያም ሀብኒ ዘባሕርይ መጽሐፈ። እግዚኦ ኵነኔከ ሀቦ ለንጉሥ ጽድቀከኒ ለወልደ ንጉሥ ማርያም በሊዮ ለዋሕድኪ ክርስቶስ ከመ ይኰንን ነዳያነኪ እምኃይለ ንዴት መብእስ ወምስኪናነኪ እመሪር ተጽናስ። ጥቀ ኄር እግዚአብሔር በምግባሩ ወለርቱዓነ ልብ ኵሎሙ እለ ኪያኪ አፍቀሩ። ማርያም አንቲ ለሊቀ ካህናት ጶዴሩ እለሰ እምትእዛዝኪ አፅረሩ በላዕለ ነፍሶሙ እኩየ መከሩ። ለምንት ገደፍክኒ ማርያም ለዝሉፉ ላዕሌየ ፀር እንዘ ይጸርፉ ገብርኪ አነ አኮኑ እምአግብርትኪ ዘተርፉ ለግብርናትየ ዘኢይጠፍእ ግላፉ ውስተ እዴኪ ሀለወ መጽሐፉ። እገኒ ለኪ ማርያም በጸውዖ ስምኪ ናሁ እስመ ረከብኩ ጊዜሁ ዘኢያፈቅረኪሰ በውሳጤ ልቡ ወአፍአሁ ለአዕዋፈ ሰማይ እመ ወሀበ ሥጋሁ ምንት በቍዔቱ ወምንት ረባሑ። ተዐውቀ እግዚአብሔር ወአስተርአየ በይሁዳ በሥጋ ዚአኪ ማርያም ቀይሕ ወጸዓዳ እለ የአምኑኪሰ ለኅሊናሆሙ ዘእምፈቃዳ ለስምኪ ዐቢይ ወለክብርኪ እንግዳ እምተረፈ ልብ ያበውኡ ገሃዳ። ቃልየ ጸራሕኩ ኀቤኪ በውዳሴ ማርያም ድንግል ሥምረተ ሥላሴ። ከመ እንተ ፀሐይ መዓልተ ወሌሊተ ከመ ብናሴ ዘመራሕኪዮሙ ለእለ ወፅኡ እምራምሴ በእደዊሆሙ ለአሮን ወሙሴ። አጽምኡ ሕግየ ሕዝብየ እስራኤል ወእዝነክሙ ጽልዉ ኀበ ቃለ ዝንቱ አምሳል ከመ አሳፍ እቤ በእንቲአኪ ድንግል እምይትፈጸም ወድሶትኪ በነቢብ ወቃል። በስቍረተ መርፍእ ይኅልፍ ይቀልል ገመል። እግዚአብሔር እግዚኦ አሕዛብ ውስተ ርስትከ ቦኡ ወሕዝብከኒ ዘይቀብሮሙ ኀጥኡ ይቤ ነቢይ እንዘ ይበኪ በእንተ ግፍዑ። እለሰ ማርያም በዘመንኪ ተንሥኡ ፍሥሐ ነበቡ ወሐሤተ ጐሥዑ። ኖላዊሆሙ ለእስራኤል ወዐቃቢሆሙ ለሕዝብ ዘይነብር ወትረ መልዕልተ ኪሩብ በሥጋ ዚአኪ ተርእየ ማርያም ጠባብ በከመ ይቤ በለዓም ዐሳብ እምያዕቆብ ይሠርቅ ኮከብ። ተፈሥሑ በእግዚአብሔር ወንግሩ ጽድቆ ነሢአክሙ ከበሮ ወመዝሙረ ማሕሌት ምስለ መሰንቆ። እንዘ እብል እሜህር ወእሰብክ በኢናፍቆ ዕበየ ወልድኪ ወዕበየ ዚአኪ ልጹቆ ማርያም ጠባብ ወሠናይ ተዐውቆ መንፈሰ ወልድኪ ማርያም ዘኵሎ ፈጠረ ውስተ ልብየ ይጸርኅ ኵሎ አሚረ ከመ አንብብ ድንግል ዘውዳሴኪ መዝሙረ ውኩፈ ይኩን በኀቤኪ ወይኩን ሥሙረ ዘተጽሕፈ ወዘይጸሐፍ ድኅረ። በደራ አዕይንትየ ወበጽሓ ለገይስ እንዘ ይጸውራ አምኃ ለእመ ንጉሥ በዛቲ ዕለት ሣልስተ ሠሉስ ይምጻእኪየ ምስለ ደመና መንፈስ ዘአስተርአዮ ለነቢይ በፋርስ። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘሐሙስ። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዓቅሙ ከመ ዖፈ ኅለት ገብርኪ ለወልድኪ ሤጠ ደሙ። መዝሙረ ድንግል ይኩን እንዘ ይብል ትርጓሜ ስሙ እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። እግዚአብሔር ቆመ እንተ አማልክት ማኅበረ በሥጋ ዚአኪ መዊቶ አመ ሥልጣነ ሞት ሰዐረ። ከመ ታጽድቂ ግፉዐ ወትባልሒ እቤረ ተንሥኢ ማርያም ወኰንኒ ምድረ እስመ ወረስኪ መንግሥተ ወክብረ። መኑ ከማኪ ማርያም እመ በግዑ ለስፍሐ ምድር በምልኡ ወልዕልና አየር በምጽናዑ ዕቀብኒ ዘልፈ ወተዐየንኒ ለለሳዑ። እስመ ናሁ ፀርየ ወውዑ ወጸላእትየ ርእሶሙ አንሥኡ። ጥቀ ፍቁር አብያትኪ ማርያም ንግሥት ወአዕጻድኪኒ አዕጻደ ትፍሥሕት። እምነ አእላፍ ዓመታት ወእምነ ብዙኅ ሕይወት ከመ እዳው ተገድፎ ውስተ ዘዚአኪ ቤት ትኄይሰኒ አሐቲ ዕለት። ተሣሃልኪ ምድረኪ ማርያም ድንግል ወሜጥኪ ፄዋሁ ለእስራኤል። አንቲ ውእቱ ጥንተ መድኃኒት ወሣህል ሐውፅኒ ለለሳዑ ወለለ ኵሉ መዋዕል እስመ እምኀቤኪ ሕይወትየ ጠል። አጽምእ እዝነከ ኀቤሁ ወስምዖ እስመ ነዳይ ውእቱ ወአልቦ ዘይረድኦ። በእንቲአየ በልዮ ማርያም ለወልድኪ በአስተብቍዖ ከመ ይምስጦ አንበሳ ወአርዌ ገዳም ይብልዖ የኀድግኑ ኖላዊ በግዖ። መሠረታትኪ ውስተ አድባር እምአድባራት ተፋቅሩ ማርያም ቅድስት ለእግዚአብሔር ሀገሩ ወበእንቲአኪሰ ነኪር ነገሩ ወበኅሊናሁ አናቅጽኪ ተበድሩ እምተዓይኒሁ ለያዕቆብ 12። እግዚአብሔር አምላከ መድኃኒትየ እምሰማየ ሰማያት ሐወጸ ከመ ትኩንዮ ማርያም ለስብሐቲሁ አንቀጸ። እመ መዝገብየ ውኅደ ወእመ ብዕልየ ሐጸ አርሕቂ እምኔየ አዕርክተ ወቢጸ እምከመ ርእዩኒ ኢይቍጽሩ ገጸ። ምሕረተኪ እሴብሕ እግዝእትየ ማርያም ለዓለም ወለዓለመ ዓለም እስመ ጽድቀ ዚአኪ ጸንዐ በአርያም። ለታቦርኒ ወለአርሞንኤም ያስተፌሥሖሙ ስምኪ ጥዑም። እግዚኦ ጸወነ ለትውልደ ትውልድ ኩኖ ለዝ ገብርየ ዘይጼውዐኒ በተአምኖ። ማርያም በልዮ ኪያየ በአማኅፅኖ እስመ አንቲ ተአምሪ ለዋሕድኪ ሥልጣኖ ከመ ይክል ረድኦ ወይክል አድኅኖ ዘየኀድር ማርያም በረድኤትኪ ዐቢይ ውስተ ጽላሎቱ ይነብር ለአምላከ ሰማይ። ዝኬ አዳም ወጥቀ ሠናይ ኢይፈርህ እምግርማ ሌሊት ወእምግርማ ጽልመት እኩይ እስመ ቅድመ ገጹ ይበርህ ፍቅርኪ ፀሐይ። ይኄይስ ተአምኖ በእግዚአብሔር አምላክ ወበስምኪ ቡሩክ ማርያም ውድስት ዘወደሰኪ መልአክ እንበሌኪ ወእንበሌሁ በዕለተ ድንጋጼ ወሀውክ ረባሖሙ ምንት ለማኅፈር ወዐርክ። እግዚአብሔር ነግሠ ይቤሉ አእሩግ አመ ሠረቀ በሥጋ እምአንቀጽኪ ንሡግ ማርያም ታቦት ወላዲተ ሥርዓት ወሕግ። ወደሱኪ ወሰብሑኪ ሰማየ ሰማያት በደርግ ወቃላቲሆሙ አልዐሉ አፍላግ። እግዚአብሔር እግዚእ መስተበቅል ወተዓጋሢ ላዕለ ኃጥእ ወላዕለ አባሲ ጸልዪ ማርያም ከመ ኪያየ ኢይጥሲ። ዕቀብኒ ወሰውርኒ እመሥገርተ ሕምዙ ለከይሲ እስከ ይገብእ ፍትሕ ለዘይጸድቅ ብእሲ። ንዑ ንትፈሣሕ በእግዚአብሔር ጻድቅ ወበማርያም እሙ ኆኅተ ምሥራቅ እንዘ እብል እሰብክ ለእለ ውስተ ባሕር ርሑቅ ውዳሴኪ ወውዳሴሁ ዘኢይትዌሰን በሐይቅ በሰማይ ልዑል ወበምድር ዕሙቅ። ሰብሕዎ ለእግዚአብሔር ስብሐተ ሐዲሰ እማርያም ዘነሥአ ሥጋ ወነፍሰ እንዘ ይብሉ መሀሩነ ዘቀደሙነ ፈሊሰ ወበእንተ ዝንቱ ንዌድሰኪ ተውዳሰ እንዘ ቀፈተ ልብ ናገርር ወናደንን ርእሰ። እግዚአብሔር ነግሠ ትትሐሠይ ምድር ወይትሐሠያ ደሰያት እለ ውስተ ባሕር ይቤ ነቢይ እስመ እንዘ ወሊዶትኪ ይኤምር። ዘእንበሌኪ ማርያም መጽደቂተ ትንቢት ሥሙር አልቦ ነቢይ ወአልቦ ነገር። ሰብሕዎ ለእግዚአብሔር ሐዲሰ ስብሐተ ዘመልዕልተ ሰማይ ሀለዉ እለ ይነብሩ ታሕተ በቅድመ አሕዛብ ወሕዝብ አመ ኪዳኖ ከሠተ እማኅፀንኪ ነሢኦ ለምስዋሩ ትስብእተ ማርያም ለብዙኃን ዘኮንኪ ሕይወተ። እግዚአብሔር ነግሠ አሕዛብ ደንገፁ ምድርኒ አድለቅለቀት በምሕዋጹ በብሂል ነቢያት ወድሶተኪ አድመፁ ለውዳሴኪ ማርያም ዘፍኖተ ወንጌል ገጹ ዝ ሙባኡ ወዝ አንቀጹ። የብቡ ለእግዚአብሔር የብቡ ወለማርያም እሙ አኮቴተ ሀቡ እንዘ እብል ገብርኪ እነግሮሙ ለሕዝቡ እለሰ ላዕለ ንጽሕኪ ሐዘቡ ከመ በእከዮሙ እኪተ ይርከቡ። ምሕረተ ወፍትሐ ለባሕቲትኪ አሐሊ ወእዜምር ለኪ በመዝሙረ ዳዊት ዐርከ ቤርዜሊ ማርያም ከሃሊት እመ ኢየሱስ ከሃሊ እንዘ አነ ገብረ ወልድኪ ወዘለኪ ወዓሊ መነ እፈቅድ ወመነ እሔሊ ስምዕኒ ጸሎትየ ማርያም ምልእተ ጸጋ ወይብጻሕ ቅድሜኪ ገዓርየ እንበለ ንትጋ። እስመ ኮንኩ አንሰ ውስተ ቤት ሌሊተ ከመ ጉጋ እንዘ ይቀንየኒ ለአርዑተ ጌጋይ ጹጋ ለምንት ሊተ ሀልዎ በሥጋ። ትባርኮ ነፍስየ ለእግዚአብሔር ትባርኮ ወለኪ ትገኒ በሰጊድ ወአስተብርኮ ማርያም ድንግል ዘመነ ሰላም ወተዓርኮ። በጽድቅየ ወበምግባርየ ዘእትአመን አኮ እስመ ኢይበቍዐኒ ዘለኪ ተልእኮ። ትባርኮ ነፍስየ ለእግዚአብሔር ፈድፋደ ወለኪ ታቄርብ በብረከ ሕሊና ሰጊደ። እስመ ረሰየኪ ድንግል ምስለ መለኮቱ አሐደ እመሰ ልብኪ ፈቀደ እምስብሐታትኪ ኢያበድር ባዕደ። ግነዩ ለማርያም ወጸውዑ ስሞ ማርያምሃ እንዘ ኢትፈልጡ እሞ እሴብሐኪ ድንግል በጽሂቅ ወአስተሐምሞ እንዘ ውዳሴኪ ለልሳንየ ይጥዕሞ ለምንት ሊተ አኀሥሥ አርምሞ። ግነዩ ለማርያም እስመ ለዓለም ምሕረታ ወንግሩ ኵሎ ኃይለ አድኅኖታ እንዘ እብል እዜምር ከመ መዘምራን ዘኤፍራታ እመሳፍንት ዘይጤይቁ ሐተታ ያበውኡ ለኪ መላእክት ናስታ። ግነዩ ለማርያም በዘይረትዕ ወይደሉ። እስመ ኄርት ይእቲ እለ አድኀንኪዮሙ ይብሉ ቢጾሙ አነ ወመትሎሆሙ ለእሉ ነሢእየ ዘበበሕቅ ለመዝሙረ ዳዊት አምሳሉ ውዳሴ ዚአኪ በመጽሐፍ አሀሉ። ጥቡዕ ልብየ ዘአልቦ ኑፋቄ ከመ ጳውሎስ ዘተሰሎንቄ ለስብሐትኪ ማርያም ወለውዳሴኪ በጥንቃቄ። አስተብቍዒ ወአስተምሕሪ ኀበ ወልድኪ ፈራቄ ላዕለ አዕዋፍኪ ኢይሠልጥን አንቄ። እግዝእትየ ማርያም ስእለትየ ኢትጸመሚ ወጸሎትየ ስምዒ እንዘ ኢታረምሚ ለዘይረግመኒ ብእሲ ከመ ፀረ ዳዊት ሳሚ ኃጥአነ በላዕሌሁ እለ ይትቃረንዎ ሢሚ ወበየማኑ ሰይጣነ አቅሚ። ይቤሎ እግዚእ ለወልድኪ ወልዱ እስከ አገብእ ፀረከ ታሕተ እገሪከ ይስግዱ። በየማንየ ንበር በከዊን ከመ አሐዱ። ዝ ዕበይ ለመንገሌኪ የዐዱ እስመ አንቲ ማርያም ነባቢት ማኅፈዱ። እገኒ ለኪ ማርያም ወእሴብሐኪ በመዝሙር በምክረ ራእታን ሕዝብ ወበዐቢይ ማኅበር። አንቲ ውእቱ ማእሰረ ሰላም ወፍቅር ከመ ዋሕድኪ በሰማይ ወምድር ለስብሐትኪ ተገብረ ተዝካር። ለጠብጣበ ስብሐት ዘተወሳሕኩ ውስተ ባሕረ ውዳሴኪ ዕሙቅ ተወከፊ ማርያም ከመ ጼና ስሂን ጥንቁቅ እስመ ፍሬ ከርሥኪ ይቤ በነገር ኍሉቅ እምብዙኅ በዓመፃ መባአ ብሩር ወርቅ ኅዳጥ ጸሪቅ ይኄይስ በጽድቅ። ለምንት ሊተ መክፈልተ ጽሩዓን ሀኬት ወዕረፍትኒ ዘኖኀ ሌሊት እንዘ ብየ ለኪ ተረፈ ማሕሌት። ውዳሴኪ ማርያም ቅድስት እስመ ግብር ውእቱ በኵሉ ዕለት። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘዓርብ። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዐቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ። መዝሙረ ድንግል ይኩን እንዘ ይብል ትርጓሜ ስሙ እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። ብፁዕ ብእሲ ለእግዚአብሔር ዘይፈርሆ ወለክብረ ንግሥኪ ዘይሴብሖ ማርያም ድንግል ዘመንግሥተ ሰማይ መርኆ። እንብየ እበሎ ለሀኬት ወለወድሶትኪ ኦሆ ለኅሊናየ ፍቅርኪ ያንቅሆ። ሰብሕዎ አግብርቲሁ ወወድስዎ ሎቱ ሶበ ረሰየ ሥጋኪ አሐደ ምስለ መለኮቱ። እመ እግዚአብሔር ማርያም አንቲ ውእቱ ትነብሪ በአርያም ወትኔጽሪ በታሕቱ እስመ አስተሳተፈኪ ንግሠ ወኵሎ ዘቦቱ። አመ ይወፅኡ እስራኤል ወየዐርጉ እምገዳም ዘመራሕኪዮሙ ፍና በገዳም ወዐጽ። ማርያም አንቲ በትረ መድኃኒት ዕፅ መፈውሰ ነፍስ ወመንጽሔ ሥጋ እምለምጽ እምውስተ ጕንድኪ አስተርአየ ሠርፅ። አፍቀርኩ እስመ ኮነኒ ወድሶትኪ ድንግል መሰንቆ ለእድ ወመዝሙረ ማሕሌት ለቃል ይበቍዐኒ ባሕቱ ህየንተ አልባስ ወእክል ለምንት ሊተ ውስተ ቤተ ባዕዳን ስኢል እንዘ በእዴኪ ሀለወኒ ብዕል። አመንኩ በዘነበብኩ ማርያም እግዝእትየ ዘለኪ ውዳሴ ወዘዚአኪ ግናየ ዘትኴንኒ ንግሥት ምስለ ዓለሙ ሰማየ። ኪያየ ገብረኪ እመ ፈቀዱ ሰክየ ገሥጺ ወርኀ ወዝልፊ ፀሐየ። ሰብሑኪ ማርያም አሕዛበ ምድር ኵሉ ወኃይላተ ሰማይ ዘላዕሉ በዝ መዝሙር ዘ40 ቃሉ እስመ ጸንዐ ላዕሌሆሙ ለወልድኪ ሣህሉ ወጽድቁኒ ለዓለም ይሄሉ። ግነዩ ለማርያም እስመ ኄርት ይእቲ እንዘ እብል በሕይወትየ እሰብከኪ መዋቲ እምኀበ እግዚአብሔር ኮነት ዛቲ በጣዕመ ስምኪ። እንበለ ጻዕፈ ወይን እሰቲ እትፌሣሕ አንሰ ወእትሐሠይ ባቲ። አሌፍ። ብፁዓን እለ ንጹሐን ብኪ ተወደሱ ወብኪ ነጽሑ በፍትወተ ዓለም ዘረክሱ ማርያም ድንግል ለእግዚአብሔር አትሮንሱ አውድቂ ፀርየ እለ ቀትልየ ኀሠሡ ከመ ወድቀ ለንስር ቀዳማይ ርእሱ። ቤት። በምንት ያረትዕ ፍኖቶ ወሬዛ እመ ኢሮጸ ድኅሬኪ በዕረፍትኪ መዓዛ ማርያም ድንግል ሰዋስወ ትንቢት ዘሎዛ ወልጢ በጥበብኪ ለፍትወተ ልብየ ጋእዛ ጌጋየ ደማስቆ ኢይግበር ወርኵሰ ዘጋዛ። ጋሜል። ዕስይኒ ለገብርኪ ዕሴተ ጸጋ ፈድፋደ እስመ ተአምሪ ማርያም ዘኅሊናየ መፍቅደ ከመ ተገብረ ለዮሴ አመ አንሥአ መራደ ፈንዊ እግዝእትየ በመብዝኅተ ፀርየ ነደ ወበተረፎሙ አዝንሚ በረደ። ዳሌጥ። ጠግዐት ነፍስየ ከመ ጥግዐተ ዕፅ ይቡስ ወኮንኩ ንቁጸ ከመ ሣዕረ ናሕስ አርውይኒ ማርያም በጠለ ሣህልኪ ፈውስ ኢይዕበር ሕንባብየ ወአስካልየ ሐዲስ ጊዜ ንፍሐቱ እምዐረብ ለንቱግ ነፋስ። ሄ ምህርኒ እግዝእትየ ዘጽድቅኪ ፍናዌ፣ ኅሊናየ ይኩን ኀበ ዘለኪ ህላዌ፣ ወአሞጥሕኒ ዓዲ ብርሃነኪ መለኮታዌ፣ ለምንት ሊተ ዘሌዋውያን ሥርጋዌ። ዘጽንፉ ደርከኖ ወሥዕሉ ዘአርዌ፣ ወሀው ይምጻእ ላዕሌየ ምሕረትኪ ወሣህልኪ፣ ኢይጐንዲ ማርያም ወለተ ኀዲ። ዘደለወኪ በሥጋ አምላከ ትለዲ፣ ይሄሉ ንጽሕኪ ለዓለመ ዓለም ወዓዲ፣ እንዘ ያነሐሲ ኃጢአተ ወዕዳ ይፈዲ። ዛይ ተዘከሪ ቃለኪ ለገብርኪ ዘአሰፈውክኒ፣ እምትንሣኤ ኵሉ እኩይ ከመ ታድኅንኒ፣ ማርያም ፍጡነ ዘሰአልኩኪ ስምዕኒ፣ ወአምዕዝኒ በዕፍረትኪ ከመ ዕፀ መሥዋዕት ሜርሳኒ፣ ወኢታምጽኢ ላዕሌየ ጌጋዩ ለኦፍኒ። ሔት ክፍልየ እግዚአብሔር ዘረሰየኪ መክፈልተ፣ እመ ኢረከበ ላዕሌኪ ዘእጓለ እመሕያው ሥርዓተ። ማርያም ስምዕኒ ዘሰአልኩኪ አሐተ፣ ትቤዝውኒ በዕለት እንተባ መዓተ፣ ዘይከውን ኑኃ 7 ዓመተ። ጤት ሠናይተ ገበርኪ ላዕለ ገብርኪ ኢትትሀየዪ ፍጻሜ፣ ብዝኀ ሣህልኪሰ እንበለ ወሰን ወዕድሜ፣ ወለተ ሐና ማርያም ወእኅተ ቅድስት ሰሎሜ፣ አንሥኢ ፀረ በፀርየ ዘምስለ ጽኑዕ ማሕመሜ፣ ላዕለ እስራኤል ከመ ጸንዑ ሮሜ። ዮድ እደ ወልድኪ ገብራኒ ኦ ማርያም ነሢኦ እምሕውኳ፣ ወአጻብዒሁ ለመልክዕየ ለሐኳ፣ አእምሮተ ልብ አጽልሚ ከመ ርእየተ ድብ ወኳኳ፣ ኢይምጽአኒ ፀርየ በነገረ ጋእዝ ወላኳ፣ ከመ እምዳቤላ ተሞአ ለሜዶን በሐኳ። ካፍ ኀለፈት ነፍስየ ውስተ ዘዚአኪ አድኅኖት፣ በከመ ሚዳቋ ታመስጥ እምነ መሥገርት፣ ማርያም ስመኪ ስመ ነዋኅ ሕይወት፣ ሶበ ሰምዐ በነገር ወበድምፀ ሐዋዝ ማሕሌት፣ ሰይጣን ፈርሀ ወደንገፀ ሞት። ላሜድ እግዝእትየ ለዓለም ይነብር ቃልኪ ውስተ ሰማይ፣ ወጽድቅኪኒ ለትውልደ ትውልድ ደኃራይ፣ ማሕሌትኪ ማርያም በጊዜ ጽምእ ስታይ፣ ከመ መረግድ ስኩዕ ውስተ ባዝግና ወርቅ ጽሩይ፣ ወከመ ዕንቍ ክቡር ውስተ ሰርጉ ሠናይ። ሜም። ጥቀ አፍቀርኩ ለሕግኪ ሃይማኖታ በቍዔተ ሥጋ ወነፍስ እስመ ይትረከብ ውስቴታ፣ ማርያም ሀብኒ ለአንቀጸ ሕይወት ማኅለፍታ፣ ለፍኖተ ኃጥኣንሰ ከመዝ ሥርዓታ፣ ሙባኣ ርሒብ ወመጸድፍ ሙጻእታ። ኖን። ማኅቶት ለእግርየ ሕግኪ ሕገ ግዕዛን፣ ዋጋ ይእቲ ለፍኖትየ ዘይምን፣ እስመ ዚአኪ መንግሥት ወለኪ ሥልጣን፣ ማርያም ኅብእኒ እምአርዌ ዘቍጥረተ ገጹ ዘእብን ወበዕጠሱ ይጠፍእ ብርሃን። ሳምኬት። ዐማፅያነ ጸላእኩ ወአፍቀርኩ ሕገኪ፣ ማርያም ወለተ ሚልኪ ኅድጊሰ አነ ገብረኪ፣ ሶበ ልብ ቦቱ በዘየአምር ኪያኪ፣ አርዌ ሐሪስ እምተቀንየ ለኪ። ዔ። ገበርኩ ፍትሐ ወፈጸምኩ ጽድቀ፣ እምስብሐትኪ ብዙኅ ዘሐለይኩ ሕቀ፣ ምክሪ ሊተ ማርያም ምክረ አድኅኖ ዕሙቀ፣ በቀዳሚ ሱባኤ እምአፈ አርዌ ምድር ዘወድቀ፣ ኅጠተ ነገር እኩይ በልቡ ዘልህቀ። ዔ። መንክር ስምዕኪ ማርያም ወሠናይ ለአእኵቶ፣ ወበእንተዝ ነፍስየ በአስተሐምሞ ኀሠሠቶ፣ እመቦ ዘይፈትን ለክብርኪ ኅቡአቶ፣ ይዜኑ እስኩ ለፍኖተ ቀላይ ማኅለቅቶ፣ ወስቅለተ ሰማይ ይንግር ኈሊቆ ኍልቀቶ። ጻዴ። ጻድቅት አንቲ እግዝእትየ ወርትዕተ ቃል በኵነኔ፣ ኢሀሎ በመድሎት በክብርኪ ወበመንግሥትኪ ብሂለ ማኔ፣ አበድር ለኪ ማርያም እምነ ግዕዛን ቅኔ፣ ይኩነኒ አመ ምንዳቤየ ክንፈ ንጽሕኪ ከዳኔ፣ ኢይበቍዐኒ ለአጽልሎ ዳዕሮ ወልብኔ። ቆፍ። ጸራኅኩ ኀቤኪ ስምዕኒ ሰሚዐ፣ ማርያም ድንግል ዘታጸድቂ ኃጥአ፣ ኢይሴፎ ባዕደ ወኢይትአመን ካልአ፣ እስመ ኢይክል ገብርኪ ነፍሰ ዚአየ ረዲአ፣ ለእመ ወደቁ 70 አንሥእኒ 70። ሬስ። ርእየ ሕማምየ ወአድኅንኒ እምንዳቤ። ወኢትኅድግኒ ድንግል ሐውጾተ ገብርኪ ዘበበሶቤ ወላዲተ አምላክ ማርያም እንበለ ሩካቤ ለዕበየ ስምኪ አቄርብ ይባቤ። ለለ ቀርነ በዓል ይትነፋሕ እንቋዕ እንቋዕ ይቤ። ሳን መላእክት ይሰድዱኒ ወይትቃረኑኒ ለዝሉፉ እለ እምሰማይ ወድቁ ወእለ እማእሰር ተርፉ። እስእል ኀቤኪ ማርያም ለለ ምዕራፉ አጋራይ በወልታሁ ወፈሪሳዊ በሰይፉ ኢይክሉ እምጸብ ኪያየ ያንግፉ። ታው ለትቅረብ ኀቤኪ ስእለትየ እምኅሊናሃ ርሑቅ ሶበ ይነብብ ዐርኪ ስምዕዎ በጻህቅ መርዓተ ሊባኖስ ማርያም ዘሥዕርትኪ ሐቃቅ ለበረድ ወለአስሐትያ ከመ ይመስዎሙ ሞቅ ጌጋይየ ይምሱ ዘዚአኪ ጽድቅ። ኀቤኪ ጸራሕኩ ማርያም ሶበ ተመንደብኩ ጥቀ እምከናፍረ ጕሕሉት እድኅን ወእምዘመከራ ዕሙቀ ሰይ ልየ ማኅደርየ ርኅቀ አርመመት ነፍስየ ወተዐገሠት ጥዩቀ ምስለ እለ ይጸልኡ ሰብእ ሰላመ ወዕርቀ። አንሣእኩ አዕይንትየ መንገሌኪ በአልዕሎ እምአይቴ ይምጻእ ረድኤትየ ለተሣህሎ ረድኤትየሰ ማርያም በኀቤኪ ሀሎ። መፍቅደ ልብየ እመ ኢወሀብክኒ ኵሎ በምንት እትፌሣሕ ወበምንት እዴሎ። ተፈሣሕኩ እስመ ይቤሉኒ እግዝእትየ ማርያም ተዝያነው በስብሐቲሃ ወበውዳሴሃ ጥዑም እስመ አብደርኩ አንሰ እመፍቅደ ኵሉ ዓለም ይምጻእኬ ሣህለ ዚአኪ መድኅን ወበኃይልኪ ይኩን ዓለም። ኀቤኪ አንቃዕዶነ አዕይንተነ ኅቡረ ከመ ያንቃዐድዉ አግብርት ውስተ እደ አጋእዝት ወትረ ማርያም ድንግል እስከ ትሣሃልነ ምዕረ ጽዕለተ አብዕልት ወዘዕቡያን ኀሣረ እስመ ጸገብነ ኵሎ አሚረ። ሶበ አኮ ምስሌነ ረድኤትኪ ጽኑዕ እምአስጠሙነ በማይ ወበውሒዝ ምሉእ ላዕሌነ ማርያም እንተ ጊዜ ተንሥአ ሰብእ። ይትባረክ በእንቲአኪ እግዚአብሔር እግዚእ እስመ አድኀነነ በእዴኪ እምጸብእ። እለ ተወከሉ ብኪ ከመ ደብረ ጽዮን ይመስሉ ወኢይትሀወክ ለዓለም በረድኤትኪ ዘይሄሉ ማርያም ድንግል ለእጓለ እመሕያው ሣህሉ አሠንዪ ለኄራን ወለርቱዓነ ልብ ኵሉ እስመ እምኀቤኪ ምሕረተ ይስእሉ። አመ ሜጠ ወልድኪ ፄዋ ጽዮን በሥልጣኑ ታሕተ አርዑተ ሞት መሪር እለ ተኰነኑ ማርያም ሰንዱኑ ዘአነመኪ በኪኑ ለአዳም አበ ዓለም ተሐሥየ ልሳኑ ወደቂቁኒ ፍሡሓነ ኮኑ። እመ አንቲ ማርያም ኢወደይኪ እደ ይጻምዉ ከንቶ እለ የሐንጹ ማኅፈደ። ብፁዕሰ ዘአስተናደፈ ድደ በስመ ዚአኪ ባሕቱ እንበለ ይዌስክ ባዕደ እስመ ሠናየ ወኄረ ፈቀደ። ብፁዓን ኵሎሙ እለ ይፈርሁኪ ድንግል ወእለ የሐውሩ ዓዲ በፍኖትኪ ወንጌል። ትግሂ ማርያም በኵሉ መዋዕል ከመ ይምጻእ እመዝገብኪ ለአሕዛበ ምድር ብዕል ወለእስራኤል ሰላም ወሣህል። ዘልፈ ይጸብኡኒ ጸላእትየ በከንቱ ቀቲሎትየሰ ኢይክሉ ባሕቱ ማርያም ርድእኒ ወብጽሕኒ ለለ ሰዓቱ። ዘይየብስ ወይመጸሉ እንበለ ይምሐውዎ ሎቱ ከመ ሣዕረ ናሕስ ይኩኑ እሙንቱ። እማዕምቀ ልብየ ማርያም ለስምኪ እጼውዖ ወይኩን እዝንኪ ለቃለ ስእለትየ ዘያጸምኦ በእንቲአየ በልዮ ለፍሬ ከርሥኪ ርድኦ። እመሰ ትትዐቀብ ጌጋዮ ወኃጣውኦ በምንት ይቀውም እግዚኦ እግዚኦ። ኢይትዔበየኒ ልብየ ወአዕይንትየ ኢይዛውዓ ምስለ ዐበይተ ምድር እሑር እለ ያፈቅሩ ግፍዐ። ረስይኒ ማርያም ለውዳሴኪ ጥቡዐ አሐሊ በውሳጤ ወእክላእ በአፍአ ከመ ሕፃን ጥበ እሙ ዘኀጥአ። እግዚአብሔር እግዚእ ሶበ ከሠተኒ እዝነ አእመርኩ ድንግል ዘእነብብ አነ ነገረ መድኃኒት ወኃይል በእንቲአኪ ዘኮነ ማርያም እግዝእትየ ሀብኒ ሥልጣነ መናፍስተ ደዌ ዘይስዕር ወዘያነሥእ በድነ። እግዚአብሔር እግዚእ አመ ፈጠረ ዓለሞ በሳብዕት ዕለት አዕረፈ ፈጺሞ አንሰ ማርያም ነገረ ውዳሴኪ እምተርጕሞ ኢያሰነብት ለዝሉፉ ወኢይፈቅድ አርምሞ። እስከ ለአፉየ እደ ሞት ለጎሙ። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘቀዳሚት ሰንበት። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል ውዳሴ ዕበይኪ ማርያም እንተ ጸሐፈ በበዐቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ መዝሙረ ድንግል ይኩን እንዘ ይብል ትርጓሜ ስሙ። እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። ተዘከሮ እግዚኦ በይነ ትውክልቱ ወየውሃቱ ናሁ ላእክየ ዘይዌድሰኒ ለለ ዕለቱ በእንቲአየ በልዮ ማርያም ወላዲቱ ማኅቶተከ ወብርሃነከ አስተዳሉ ሎቱ ቅድሳትየ ከመ ይፍረይ ቦቱ። ናሁ ሠናይ ወናሁ አዳም ከመ ዕፍረት ዘይውኅዝ እምርእስ እስከ ጽሕም ሶበ ይሄልዉ ኅቡረ ኀበ ሀሎኪ ማርያም ይምጻእ መንፈስ እምሰማይ ዮም ነሢኦቶ ዘኢይክል ዓለም። ናሁ ይባርክዎ ለእግዚአብሔር አግብርቲሁ ወእለ ይቀውሙ ውስተ ጽርሑ እስመ ኪያኪ ረሰየ ምሕዋጸ ለስብሐቲሁ። ማርያም መድኃኒት ኢትኅድግኒ እላሁ አመ ኢያድኅን ሰብእ እኅዋሁ። ሰብሑ ለእግዚአብሔር ወለማርያም እሙ እዜምር ለኪ እንዘ እብል ከመ መዘምራን ዘቀዲሙ ዕቀብኒ ድንግል ወተዐየንኒ ለለ ጌሠሙ ለመሪር በሕሠሙ ወለመዓርዒር በጣዕሙ ከመ ኢየኀጠኒ ዘልፈ ፀርየ ፔንሙ። ግነዩ ለእግዚአብሔር ምስለ ማርያም በደርግ እስመ ኄር ዝኬ ወሠናይ ሕግ እንዘ እብል እሴብሕ ማእከለ አእሩግ ይሥርዎሙ ለጸላእትየ ኃይለ መንግሥትኪ ጎግ ከመ ሠረዎሙ ሕዝብ ለሴዎን ወዐግ ወይም ለሴዎን ወዐግ። ውስተ አፍላገ ባቢሎን ነበሩ ወበከዩ እለ ዕዝራ በእንተ ውዕየታ ለጽዮን ወበእንተ ኵሉ ኀሳራ። ለኪሰ ማርያም ወለተ ቅስራ እንዘ ይዘብጡ ከበሮ ወይነፍሑ ዕንዚራ ዳዊት ይሴብሕ ወትዘፍን ዲቦራ። እገኒ ለኪ ወእሴብሐኪ ባልዕሎ እስመ ሰማዕክኒ ቃለ ስእለትየ ኵሎ ማርያም ድንግል ጥንተ መድኃኒት ወተሣህሎ ሰብሕኒ በስብሐትኪ ዘእምቅድመ ዓለም ሀሎ ውስተ ሀገርኪ ለነጊስ እዴሎ። አመክርኒ ማርያም ወኅሊና ልብየ አመክርኒ በውዳሴኪ ጽኑዕ ከመ ፈተንክኒ ንግሥትየ አንቲ ዘቀዳሚ ወንግሥትየ ይእዜኒ ለእዘዘ ንግሥኪ ዘኵሎ ይቀኒ ትሰግድ ምድር ወሰማይ ይገኒ። አድኅንኒ እግዝእትየ ማርያም እምነ እኩይ ብእሲ ወእምእለ አብልኁ ሰብእ ልሳኖሙ ከመ ከይሲ። ንግሥትየ አንቲ እመ ክቡር ነጋሢ እምቍስለ ጌጋይ ገብርኪ አባሲ በዘአሐዩ መድኃኒተ ኅሢ። ጸራኅኩ ኀቤኪ ማርያም እመ አምላክ ተወከፍኒ ጸሎትየ ከመ ጼና ዕጣን ቡሩክ አንሥአ እደውየ መሥዋዕተ ዘሠርክ እንበሌኪ ዘያድኅነኒ እምኃይለ ጸላኢ ምዑክ አልቦ ተንባል ወአልቦ መልአክ። ቃልየ ማርያም ኀቤኪ ጸራኅኩ ወስእለትየኒ ቅድሜኪ ከዐውኩ አንቲ ውእቱ ለማየ ሕይወት ማእከኩ እመኒ ለውዳሴኪ ጻመውኩ ዘይደልወኒ ግብርየ ፈጸምኩ። ስምዕኒ በጽድቅኪ ወአጽምዕኒ በርትዕኪ እስመ ይጸድቅ ኵሉ ዘተወከለ ብኪ ማርያም ድንግል ወለተ ይሁዳ ወሜልኪ ዘሰ አዕበየ ኪያኪ አዕበዮ ፍጹመ ለክርስቶስ ወልድኪ። ይትባረክ እግዚአብሔር አምላኪየ ወመድኃኒየ ዘመሀሮን ስብሐተ ለከናፍርየ ከመ እኅሊ ለኪ ማርያም መዝሙረ ማሕሌት ሠናየ አንቀጸ ልብየ እንዘ ያርኁ ቅድሜየ። ተንሥአ መንፈስ ወሰረረ ብየ። አሌዕለኪ ማርያም እንዘ መንገለ ሰማይ አንቀዐዱ እስመ እምኔሁ ፈድፋደ ተልዕሎትኪ የዐዱ ወእንዘ ይጐሥዑ ዓዲ ተዝካረ ምሕረትኪ ለለ አሐዱ ትውልደ ትውልድ ምግባራተኪ ይንእዱ እለ ሖሩ የብሰ ወባሕረ ነገዱ። ተአኵቶ ነፍስየ ለእግዚአብሔር ተአኵቶ በእንተ ዘኢረሰየ ሊተ ጻማ ከናፍርየ ከንቶ። ማርያም ሰርሒ ወአሠንዪ ማሕሌቶ ለዘይጼሊ በዝ ስምዒ ጸሎቶ ወለዘሰአለ ጸግዊ ዕሴቶ። ሰብሑኪ ማርያም በመዝሙር ሠናይ ወበማሕሌት ሥሙር ዘውስተ ስታይ። ኦ ድንግል ንግሥተ ሰማይ እምግርማ ኃይልኪ ወዕበይኪ ዐቢይ ደነገፁ ውሉዱ ለማይ። ትሴብሖ ኢየሩሳሌም ለእግዚአብሔር ትሴብሖ ለህላዌሃ ትሑት እስመ በልዕልናኪ አስተመክሖ። በእንቲአኪ ማርያም ውስተ ሠናይ እንዘ ይጸንሖ ለእስራኤል አቡኪ ፍኖተ ሕይወት መርሖ ለባዕዳንሰ ኢነገረ ፍትሖ። ሰብሑኪ ማርያም ሰማየ ሰማያት በመዝሙር ወማይኒ ዘመልዕልተ ጠፈር በብዙኅ መክፈልት ወበብዙኅ ነገር። ወካዕበ ትሴብሐኪ እመ ፍጡራን ምድር ምስለ ውስቴታ ዘሀለወ ግብር። ሰብሑኪ ማርያም ስብሐተ ሐዲሰ ወመሪረ ለእግዚአብሔር ሕዝቡ እለ ቦሙ ሠምረ በመዝሙር ወበመሰንቆ እንዘ ይነብቡ ነገረ ይትሜክሑ በዕበይኪ ወይትፌሥሑ ኅቡረ እስመ ኮንኪዮሙ ለጻድቃን ክብረ። ሰብሕዎ በቅዱሳኑ ለእግዚአብሔር ቅዱስ ሰብሕዎ በጽንዓ ኃይሉ ለእግዚአብሔር ንጉሥ። ለኪኒ ማርያም ዘወለድኪዮ እምከርሥ ሰብሑኪ በጸናጽል ወበይባቤ ሐዲስ ኵሉ ዘሥጋ ወኵሉ ዘነፍስ። ንኡስ አነ እምአኀውየ ኵሎሙ ከናፍርየ መዝሙረ ያስተዋድዳ ዳእሙ ስብሐታተኪ ማርያም ለመዝሙረ ዳዊት በበዐቅሙ ዝኬ ውእቱ ለነገርየ ተፍጻሙ ወለጸሎትየ ውእቱ ማኅተሙ። ኦ ማርያም ለውዳሴኪ ተዝካረ ጸሐፍኩ ኅዳጠ በአምጣነ ዳዊት ዘመረ እስመ ኢይክል ፈጽሞ ዘዚአኪ ክብረ። በኍልቈ ከዋክብት ወኆጻ ባሕር እመ አበዝኅ ነገረ ወበኍልቈ አቍጽል ወሣዕር ዘይከድኑ ምድረ። መኃልየ መኃልይ ዝውእቱ ዘሰሎሞን እመዝሙረ ዳዊት ዘይተሉ ወእምስብሐተ ሙሴ ካህን። አዳም ይቤ ጥበ ዚአኪ እምወይን ማርያም ጥዕምተ ስም እምነ ዕቍረ ማይ ዘልብን ወእምነ ጸበል ዘስን ለመሥዋዕት እዩን። ቃል ወልድ እኁየ ማእከለ አድባር ቀነጸ እንተ ተድባብ ደነነ ወእንተ መሳክው ሐወጸ ውስተ ሥጋኪ ይደምር ርስነ መለኮቱ ብቁጸ። ማርያም በእንተ ዝንቱ ረኪበነ ገጸ መጾረ እሳት ሰመይናኪ ዕፀ። መኑ ይእቲ ዛቲ እንተ ተዐርግ እምገዳም ከመ ሠርፀ ጢስ ዕጥነታ አዳም። ሰሎሞን ይቤ በእንቲአኪ ማርያም ወሶበ ተጠብጠበ ብዝኀ ክብርኪ በክርታስ ወበቀለም እምኢያግመሮ መጽሐፉ ለዓለም። ምንት ውእቱ እምውሉደ ኄራን አኀው ጕርዔሁ መዓሪር ወኵለንታሁ ፍትው ወልድኪ ይቤሎ ሰሎሞን ልብው ማርያም ድንግል ገነት ዕፅው ዐዘቅት ኅትምት ዘለኪ ፍናው። መኑ ይእቲ ዛቲ ይቤ ራእይ እንተ ትሔውጽ ከመ ጎሕ ድኅረ ለያልይ በእንቲአኪ ማርያም ሙጻአ ፀሐይ ክነፈ ፍቅርኪ ክነፈ እሳት ውዑይ አጥፍኦቶ ዘኢይክል ማይ። ስብሐታተኪ ማርያም ከመ እንተ ኍልቀት ዐቆድኩ ዘበበአጻብዕ እንዘ ያሰምኩ ዘተመነይኩ ሀብኒ ወዘኀሠሥኩ በማሕሌት ወበመዝሙር ስመ ዚአኪ ነገርኩ ወዘወሀብክኒ ግብርየ ፈጸምኩ። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙረ ድንግል ዘሰንበተ ክርስቲያን። ነዓ ኀቤየ አምላከ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እወድሳ ለማርያም ድንግል እንዘ እጸርሕ ወእብል። ውዳሴ ዕበይኪ ማርያም እንተ ጸሐፈ በበዐቅሙ ከመ ዖፈ ሕለት ገብርኪ ለወልድኪ ሤጠ ደሙ መዝሙረ ድንግል ይኩን እንዘ ይብል ትርጓሜ ስሙ እምቃለ ዳዊት አስተዋፂኦ እምጥንቱ እስከ ተፍጻሙ ለዘወደሰኪ ማርያም ባርኪዮ እሙ። በቀዳሚት ዕለት እንተ ትሰመይ እሑደ ዘገብረ እግዚአብሔር ሰብአተ ዘመደ ኦ ማርያም እንዘ አቄርብ ሰጊደ አቄርብ ዮም ስብሐታተኪ ፈድፋደ አሐደ ወካልአ እደ። ንሴብሖ ለእግዚአብሔር በስብሐተ ነቢይ ሙሴ ወእምዝ ናተሉ ለዕበይኪ ውዳሴ ማርያም በትር ዘአረጊ እምሥርወ እሴ መፈውሰ ነፍስ ወዘያነጽሕ አባሴ እምውስተ ጕንድኪ ጸገየ ቅዳሴ። አጽምእ ሰማይ ወእንግርከ ነገረ ወትስማዕ ምድር ቃለ አፉየ ምስጢረ በብሂል ሙሴ ኪያኪ አመረ ለዝናም ወለጊሜ ከመ ትኩኒ ማኅደረ። እንዘ ይሰምየኪ ማርያም ገራህተ ወጸምረ እስመ እሳት ትነድድ ለወልድኪ እመዓቱ ወታውዒ ጥቀ እስከነ ሲኦል በታሕቱ። እለሰ ማርያም ዕበያተኪ አስተቱ ከመ ያእምርዎ ኢኀለይዎ ለዝንቱ አኮኑ ህጉላነ ምክር ወአብዳን እሙንቱ። ጸንዐ ልብየ በትውክልትኪ አዚዝ ወተለዐለ ቀርንየ በውዳሴኪ ሐዋዝ ማርያም ታቦት ዘመጾርኪ ድንባዝ ፍቅርኪ ፈጻሜ ሕግ ወሰላጤ ዐቢይ ትእዛዝ ዘኒ ይትሜካሕ ለይትመካሕ በዝ። አንሰ እቤ በኑኀ መዋዕልየ ኵሉ በትእዛዝኪ አኀድር ወበሕግኪ እተሉ ማርያም ድንግል ለዓመተ ምሕረት አክሊሉ። አሌ ሎ ለብእሲ እንተ ኪያኪ የዐሉ አማልክተ ባዕድ ወግልፎ ዘይተሉ። እግዚኦ አኃዜ ኵሉ ዓለም እንዘ ለፍሬ ከርሥኪ እብሎ ኦ ማርያም ሰባሕኩኪሂ ወእሴብሐኪ ዮም እስመ እሴብሐኪ ኃይላተ አርያም ወለኪ ስብሐት እስከ ለዓለም። ጸራኅኩ በምንዳቤየ ኀቤኪ እግዝእትየ ሶበ አሕዘዘኒ ማይ እስከ ነፍስየ ሐመርየ አንቲ ማርያም ወዓዲ መርሶየ መጠነ ጸለይኩ በሕይወትየ አዐስየኪ እምየ ወቅድመ ገጽኪ እገድፍ ሣህልየ። ይትባረክ እግዚአብሔር አምላኮሙ ለአበዊነ እስመ ጽድቅ ውእቱ በኵሉ ዘከሠተ ለነ ስብሐታተኪ ማርያም ወውዳሴኪ መድፍነ እንበሌኪ አልቦ ኀበ ያዐርጉ ዕጣነ ኢመሥዋዕተ ወኢቍርባነ። ይትባረክ እግዚአብሔር አምላከ ሠለስቱ ደቂቅ ዘረሰየኪ ሙባአ ወሙጻአ ለጽድቅ ማርያም ኆኅት ዘተቀመርኪ በሠርቅ ማእከለ ኀዋኅው ወመሳክው ዘዲድያቲሆን ጥንቁቅ ኀበ እለ ይወፅኡ ቦን ጥዒና ወሞቅ። ይባርኩኪ ማርያም ኵሉ ግብረ እግዚእ ወሰማየ ሰማያት ሳብዕ ይባርኩኪ ፀሐይ ወወርኅ ወርእሰ ከዋክብት ኤራዕ ምድርኒ ዘመአዝኒሃ አርባዕ ወእለ የኀድሩ ላዕሌሃ እንስሳ ወሰብእ። ሰማዕኩ ድምፀኪ ወፈራህኩ ለንጻሬ ማርያም ሥርጉት ወጽድልተ ስን እሞራውሬ በእንቲአኪ አድምዑ አሕዛበ ምድር ኅርዬ በውስተ በለስ እመ ኢተረክበ ፍሬ ወበዐጸደ ወይን ካዕበ አስከሮን ወኅጕሬ። በሌሊት ትገይስ መንፈስየ ማኅደረኪ ቡሩከ ኢትረስዒ ማርያም ጻማ ከናፍርየ በከ ወበልኒ ዓዲ ለለ ጊዜ ይከውን ሠርከ ሰላምየ ወሞገስየ የሀሉ ምስሌከ ሑር ወልድየ በሰላም ወእቱ ቤተከ። ተዐብዮ ነፍስየ አምጣነ ብየ ክሂለ ለእግዚአብሔር ወልድኪ ከመ አቅደምኪ ብሂለ እስመ በእንቲአኪ ማርያም ገብረ ዐቢያተ ኃይለ ትሑታነሂ በትሕትናሁ አልዐለ ወለርኁባን አጽገቦሙ እክለ። ይትባረክ እግዚአብሔር አምላከ እስራኤል ሕዝብ ዘመጽአ ኀቤኪ እምላዕለ ኪሩብ ማርያም ጠባብ ወሠናይት ርግብ ከመ ይዘከር ኪዳኖ ለያዕቆብ ወመሐላሁ ለአብርሃም አብ ለገብርኪ ማርያም ኢትስዓርኒ ይእዜ ዘእንበለ እጠንቅቅ አነ ዘርሳን ጊዜ። ኦ ርኅርኅት ወምልእተ ምሕረት ከመ ተከዜ እመ ተሰልጠ በላዕሌየ ወተበውሐ እንባዜ ዘተሰፈውኩ እረክብ ማእዜ። ኦ እግዝእትየ ማርያም ዕቀብኒ ወአድኅንኒ እመከራ ሥጋ ወነፍስ ሊተ ለኃጥእ ገብርኪ እገሌ ወለአመትኪ እገሊት።